ມື້ນີ້ລຸງດົມມີເລື່ອງຈິງຈາກຈັງຫວັດກາລະສິນ ທີ່ຫຼາຍໆຄົນຍັງເວົ້າເຖິງກັນຢູ່ ເມື່ອຜູ້ຍິງຄົນໜຶ່ງມອງເຫັນບາງສິ່ງຢືນຢູ່ຂ້າງທາງ, ແຕ່ສິ່ງທີ່ລາວເຫັນນັ້ນກັບມີພຽງເຄິ່ງຮ່າງຂອງຮ່າງກາຍຂອງຄົນນີ້ລະ. ບໍ່ມີຜູ້ໃດຮູ້ວ່າຊິເກີດອີ່ຫຍັງຂຶ້ນ. ໄດ້ບໍ່ດົນຫຼັງຈາກນັ້ນ, ເດັກນ້ອຍໄວລຸ້ນສອງຄົນທີ່ເພິ່ງຂີ່ລົດອອກຈາກໄຟແດງ ມຸ່ງໜ້າໄປອຳເພີກຳພາລາໄສ ກໍປະສົບອຸບັດຕິເຫດຢ່າງຮຸນແຮງ. ໜຶ່ງຄົນບາດເຈັບ, ອີກຄົນຢຸດຫາຍໃຈ, ຫົວໃຈຢຸດເຕັ້ນ, ຖືກປ້ຳຫົວໃຈຈົນຟື້ນຂຶ້ນມາ. ແຕ່ສຸດທ້າຍແລ້ວ ເຂົາກໍເສຍຊີວິດທີ່ໂຮງພະຍາບານ. ລາງສັງຫອນທີ່ມີຄົນເຫັນກ່ອນເກີດເຫດ ເປັນພຽງເລື່ອງບັງເອີນ ຫຼື ເປັນສັນຍານເຕືອນທີ່ອະທິບາຍບໍ່ໄດ້. ມື້ນີ້ມາຮ່ວມຕິດຕາມເລື່ອງລາວທັງເບິດໄປພ້ອມໆກັນ. ລາງສັງຫອນກ່ອນອຸບັດຕິເຫດບ້ານຫຼຸບ ຈັງຫວັດກາລະສິນ. ຮັບຟັງໄດ້ແລ້ວ ຄຸນມີຄຳຕອບ ມີຄອມເມັນມາເລົ່າສູ່ກັນຟັງ. ລຸງດົມເລົ່າເລື່ອງຜີ ຫ້ອງບັນທຶກສຽງລົດທົວເຣຄອດ ລາງສັງຫອນອຸບັດຕິເຫດຂອງບ້ານຫຼຸບ ຈັງຫວັດກາລະສິນ. ຂອບຄຸນຫ້ອງບັນທຶກສຽງລົດທົວເຣຄອດ ລຸງດົມເລົ່າເລື່ອງຜີ. ໄປຕິດຕາມພ້ອມໆກັນທີ່ສາມແອັບ. ສະຫວັດດີຄັບ.